ହଁ। ଇବା, ଏନ୍ତା ବହୁତ ଡିମାଣ୍ଡ ମେଛାର। ଏନ୍ତା ହେଲେ ଦେବ ସେ? ଏନ୍ତା କେନ୍ତା ଦେମୁ ହୋ? ଇବା। ଫୁକଟିଆ ଦେମୁ। ଇବା। ଲୋକ୍ ପରେ ହେ ମା ମାନେ ତାକର ବାଲ୍‌କେ ରଖି ଦିସନ୍, ସେ ଫେରି ବାଲା ହେଲେ ଏଇଟା କରସନ୍। ମୋର ମେଛାର ବହୁତ ଡିମାଣ୍ଡ। ହଁ। ହଁ, ଲଣ୍ଡନରୁ ଏଇଟା ଫୋନ ହଉଛି। ଲଣ୍ଡନରୁ ଫୋନ ହଉଛେ? ହଁ। ଆରେ ବାପ ରେ। ହନୁମାନ ପ୍ରସାଦ ଜାନିଛ କହୁତ କସନ୍ ଯେ। Very everything for you. ବେଲେ ହନୁମାନ ପ୍ରସାଦ ବି ଜହ ଦାମିତା। ହଁ। ହଁ। ବେଲେ ଡାକ ସେ ଆର୍ କାହା କାହାକେ, ମୁଇଁ ଏକଲା ଥିଲେ ଭଲ୍ ନାଇଁ ଲାଗେ କିନି। ଡାକ। ଇବା ଡାକ। ଇବା ସେ ଡାକବାର ଲୋକ୍ ଯେ। ଡାକ। ଇବା। ଆରେ। ମୁଇଁ ନି ଡାକେ ନା, ତମେ ଡାକବ ବୋଲେ। ତମେ ମାଇ। ମହାରାଜଙ୍କର ଆଦେଶ କ୍ରମେ ଆଉ ନୀଲୁ ଦାଦାର ଅନୁରୋଧ କ୍ରମେ ଆମେ ଆର କମେଡି ପାର୍ଟିକେ ଡାକମା। ଆସିକରି ଦୁହି କମେଡି ପାର୍ଟି ଜୋରଦାର ଲୋକ ହସାବେ ଆଉ ମନ୍ତ୍ରୀ ଆଜ୍ଞାଙ୍କର କହିବାର ଅନୁଯାୟୀ କୁଦକୁଦାବେ। ଜୋରଦାର ତାଲି ଦେଇକରି ସ୍ୱାଗତ କରୁନ୍ ବିକେ ମିଡିଆ, ଆମର ବଡ଼ି ଖୁସା ବଡ଼ି, ଖୁସା ବଡ଼ି, ଆମର ବଡ଼ି। ଯିବେ ମଚାନକେ ଚଢ଼ି, ହସି ହସି ସବେ ଯିବ ଗଡ଼ି। ମଚାନକେ ସ୍ୱାଗତ କର୍ମା, ବିକେ ମିଡିଆ, ଖୁସା ବଡ଼ି। ହ୍ୟାଲୋ। ସର୍ବମଙ୍ଗଳେ ମାଙ୍ଗଲ୍ୟେ ଶିବେ ସର୍ବାର୍ଥ ସାଧିକେ ଶରଣ୍ୟେ ତ୍ର୍ୟମ୍ବକେ ଗୌରୀ ନାରାୟଣୀ ନମୋସ୍ତୁତେ। ବୀରାଧି ବୀରବର ପ୍ରବଳ ପ୍ରତାପୀ ମହାରାଜ ତାରକାସୁରଙ୍କର ଜୟ ହଉ, ମହାରାଜଙ୍କର ଜୟ ହଉ। ପ୍ରିୟ ଦର୍ଶକ ବନ୍ଧୁ, ଏଠାରେ ଉପସ୍ଥିତ ଥିବା ଏହି ଯାତ୍ରା କମିଟିର ସଭାପତି, ସମ୍ପାଦକ, ସମସ୍ତ ସଭ୍ୟ ଏବଂ ଦୂର ଦୂରାନ୍ତରୁ ଆସିଥିବା ସମସ୍ତ ଦର୍ଶକ ଦର୍ଶିକାମାନଙ୍କୁ ଡିଜେ ମିଡିଆ କଟାପାଲି ତରଫରୁ ନମସ୍କାର। ଆରମ୍ଭ କରୁଛୁ ଆମ ଡିଜେ ମିଡିଆ। ତା ପୂର୍ବରୁ ମୁଁ ମହାରାଜଙ୍କର ଆଦେଶ କ୍ରମେ ସୂଚେଇ ଦେବି ଯେ ଆମେ ଦୁଇଟି ପର୍ଯ୍ୟାୟ ରଖିଛୁ। ପ୍ରଥମ ପର୍ଯ୍ୟାୟ ବିଜେ ମିଡିଆ, ତାପରେ ପରେ ପୁଣି ଦ୍ୱିତୀୟ ପର୍ଯ୍ୟାୟ ଆଉ ଥରେ ଆସିବୁ ବିଜେ ମିଡିଆ ଟିମ୍କୁ ଧରିକିରି। ସବୁ ଫଟୋ ଭାଇମାନଙ୍କୁ ଅନୁରୋଧ କରମି, ବନେ କରି ଉଠାବ ଫଟୋ, ଗୁଟେ ପରେ ଗୁଟେ ଆଏବେ ଇନକେ ଲମଚଟୁ, ବିଜେ ମିଡିଆର ସବୁ ଲମଚଟୁ। ଠିକ୍ ଅଛେ, ଆସୁନ୍ ଦେଖମା। ଆଉ ଆପଣମାନଙ୍କୁ ଆଉ ଗୁଟେ ଅନୁରୋଧ କରିକିରି କାର୍ଯ୍ୟକ୍ରମ ଆମର ଆରମ୍ଭ କରମୁ ଯେ ଆମ କଳାକାରମାନଙ୍କୁ ଦୁଇଟା ଜିନିଷ ଦରକାର ଦର୍ଶକ ବନ୍ଧୁ, ଗୁଟେ ହେଲା ତାଲି ଆଉ ଗୁଟେ ହେଲା ଗାଲି। ଯେନ୍ଟା ବି ଦେବ ସେଟାକେ ଧରିକିରି ଆମେ ଘରକେ ପଲାମୁ ଚାଲି ଚାଲି। ଧନ୍ୟବାଦ। ଆସୁନ୍ ଦେଖମା ବିଜେ ମିଡିଆ ତାର ପ୍ରଥମ ପର୍ଯ୍ୟାୟ। ଲମଚଟୁ ମାନେ ଆମର କେନ ଅଛେ, ଦୌଡ଼ିତେ ଆସ ଲମଚଟୁ। ମହାରାଜ କି ଜୟ ହୋ। ଭଲ। ମହାରାଜଙ୍କର ଜୟ ହୋ। ଜୟ ହୋ। ଧନ୍ୟବାଦ। ଭଲ ଅଛ? ଏ ମା ମାଲତୀ ନାନୀ, ଏ ମା ତୁଇ ତ ଆଜକା ବଢ଼େ ସୁନ୍ଦର ଦିଶୁଛୁ ଗା, ପୁରା କେତନି କେତେ। ମୁଇଁ ତ ମୁଲୁ ହେନ୍ତା ଦିଶସି। ଯେ ଶୁନ୍ ତ ରେ ମାଲତୀ ନାନୀ, ମତେ ଯାହା ଲାଗୁଛେ କି ନି, ତୁଇ ପଦମପୁରର ପିଲାମାନକେ ନା ଫସେଇ କରି ଯିବୁ। ଆଉ କେନ୍ତା କରମି ସେ? ଯେ ଶୁନ୍ ତ ରେ ନାନୀ, ଏତେ ସୁନ୍ଦର ବାନ୍ଦର ଦିଶୁଛୁ, ରିଲ୍ସ ଗୁଟେ ଚାଲ୍ ନ ବନାମା। ମୋର୍ ପାଖେ ତ ମୋବାଇଲ ନାଇନ, କାଣାକେ ବନାମା? ଏ ମା, ମୋର୍ ମୋବାଇଲଟା ବି ତ ପଡ଼ିକିରି ଭାଙ୍ଗି ଗଲା ରେ ନାନୀ। ଏ ମା, ଏ, ହେ, ବହୁ ରେ। ବହୁକେ ମୁଇଁ ତଲି ପଡ଼ାନୁ ନୁନି ନାନୀ ପାଇବାର ବହୁ କି ହେଇଗଲେ ଯେ। ବହୁ ମୋର, ବହୁ ମୋର, ବଜା ଟିକେ, ବଜା ଟିକେ, ବଜା। ବହୁ। ବା ବଜା। ଇବା ବହୁ। ହଁ। ତମେ ଇନ ଅଛ ଗୋ? ମୁଇଁ ଯେ ତଲି ପଡ଼ାନ ନୁରୁଥିନି। ମୁଇଁ ସକାଲ ବେଲେ ଇନ ଥିସି, ତମେ ନି ଜାନି କେଁ? ଏ ନାନୀ, ଦେଖଲୁ, ଯାହିଁ ଗୁड़ ତାହିଁ ଚାଟି, ଆସିଲେ କି ନି? ହଁ। ଏ ବହୁ, ତମେ ଗୁଡ଼ନୁ ମୁଡ଼ ତକ୍ ପୁରା ସୁନ୍ଦରୀ ଦିଶୁଛେ ଯେ, ଦିନକେ ଦିନ ସୁନ୍ଦରୀ ହେତେ ଯାଉଛ ଯେ। ଇଟା ତମର ଦାଦାର ଲାଗି। କେନ୍ତା? ମେକଅପ୍ ଆନି ଦେସନ୍ ମତେ। ଏ ମା, ଇଟା କେହିଁ ବାହାରିଲ ସେ ତମେ? ଯେ ଶୁନ ତ। କହ ତ। ଆମର ରିଲ୍ସ ଭିଡିଓଟେ ବନେଇ ଦିଅ ତ। ରିଲ୍ ଭିଡିଓ? ହଁ। ବନେଇ ଦେମା। ହଁ। ହେଲେ କି ନି, ତମର ବୁହେନ ଗୁଟେକେ ଫସେଇ ଦେବ କେଁ ବୋଲସି। ବୁଆ ଗୋ, ଚାଟି ଏଡ଼େ ଅଛେ, ଦେଖ ତ, ହାତୀ ଏଡ଼େ କବାର କରସି ଯେ। ବେଲେ ବନେଇ ନି ଦିଏ ସେ। ଏ ଶାନ୍ତନୁ, ତମେ ହେଲେ ଟିକେ ବନେଇ ଦିଅ ତ। ବହୁ ଗୋ ବହୁ, ତମର ବୁହେନ ଗୁଟେ ପଠେଇ ଦେଲେ ଯେ। ଏ ବୁଆ, ଏ ଦେଖ ରେ, କେନ୍ତା କେନ୍ତା କରବ ଯେ। ହଏ ରେ, ଆମେ ମାନେ ବହୁ ମାନେ ଅଛୁ ଯେ ତୁମର ବହୁ ମାନଙ୍କର ଥି କାମ ନି ଚଲବା ଯେ ମୋର ବହେନ ମାନକେ ଫେର ଆଁଖଟେ ପକାଲା ନ। ବହୁ ଗୋ। ଆହା। ମୋର ବହୁକେ ଫସାମି, ମୋର ବହୁକେ ଫସାମି, ଆର୍ ଗୁଟେ ଫସାମି। ମୋର ବହୁକେ ଫସାମି। ତମେ ତମର ବୁହେନକେ କହିଦିଅ ଯେ। ତମେ ରିଲ୍ ଭିଡିଓଟେ ବନେଇ ଦିଅ, ତାରପରେ ଦେଖମା, ହେଲା? ବହୁ ସାଇରୀରେ ମାରମି କେଁ? ମାର। ମାରମି ତ? ମାର। ଦେଶୀ କୁକୁରାର ଝୋଲ ଆରୁ ବଏଲର କୁକୁରା ମାଂସ। ଦେଶୀ କୁକୁରାର ଝୋଲ ଆରୁ ବଏଲର କୁକୁରା ମାଂସ। ମୁଇଁ ପାଡ଼ଲେ ନି ଗନ୍ଧେ, ତୁମେ ଜାନସ। ଦେଖ ତ ରେ ରଇଖିଆ, କେନ୍ତା କେନ୍ତା କଥା କହେସି ଯେ। ଇ ଗାଡ଼ସୁଆର ମୁହେଁ ଲାଜ୍ ନ ରେ ନାନୀ। ଏ, ବନାବ ବେଲେ ବନ, ନାହେଲେ ହେତକି ଲୋକ୍ ଅଛନ୍, ଡାକମୁ। ନାଇଁ, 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 ନାଇଁ। ଇମନକେ ସାଇରୀ ମାନିବେ। ସରି, ସରି। ଇମନକେ ସାଇରୀ ମାନିବେ। ରହ, ମୋର୍ କଥା ଶୁନି ହୋ। ତମକେ ଗୁଟେ ସାଇରୀ ମାରମି କେଁ? ମାର। ସତେ? ସତେ। Of course. Of course. Is the very happy moment. ହଁ, ଚାଲ ମାର। ସତେ ତ? ଏ ଦେଖ। ହଁ, ଦେଖାଅ। ହାଁ? ଦେଖାଅ। ଏ ଦେଖ। ମୋର୍ ମୁଡ଼ର ବାଲ୍ କେନ୍ତା ଦିଛେ, କାଟି ଦିଛେ ଯେ। ହେଟା କିନି ଭଲ୍ ସେ କାଟି ନି ଜାନଲା, କେନ୍ ଭଣାରେ କାଟଲା ଯେ। ମତେ କହିତି ତ ମୁଇଁ କାଟି ଦେଇଥିତି। ଏନ୍ତା କରବ ବେଲେ ରହ, ସାଇରୀଟେ ମାରି ଦଉଛେଁ। ମୋର୍, ଏଥିରେ। ମୋର୍ ବେଇ ଘରେ ରାନ୍ଧିଛନ୍ ଆଲୁ ଭଜା। ମୋର୍ ବେଇ ଘରେ ରାନ୍ଧିଛନ୍ ଆଲୁ ଭଜା। ଆରୁ ତୁମର ପ୍ୟାର୍ ଥି ହେଇଗଲି ନା ମୁଇଁ ପାଗଲ ବଝା। ଭାଗ ରେ ଗାଡ଼ସୁଆ। ଆସ ସାଙ୍ଗେ ଭାଗମା। ଏ, ରିଲ୍ ଭିଡିଓ ବନାବ ବେଲେ ବନ, ନାହେଲେ ଯ। ବନେଇ ଦେମା କେଁ? ଆସ ବନେଇ ଦେମା। ହଁ, ବନେଇ ଦିଅ। ବନେଇ ଦିଅ ଟିକେ, ମୋର୍ ସୁନା ଦିଅ ଟିକେ, ବନେଇ ଦିଅ। ମୋର୍ ମୋବାଇଲ କିନ୍ ଗଲା ରେ? ଦେ। ଚାଲ, କେନ୍ ଗାନା ଥି ବନାବ? ହଁ, ଚାଲ। ବଜା, ହଁ। ତମେ ଇଆଡ଼େ କର, ମୁଇଁ ଇଆଡ଼େ କରୁଛେଁ। ଠିକ୍ ଅଛେ। ହଁ। ଗାନା ବଜାବି କି ଗାଇମି? ବହୁ, ଏବେ ଗାନା ବଜା। ସମୟ ଦେବ ଟିକେ। ସଙ୍ଗ, ସଙ୍ଗ। ମୁଇଁ କି ଦଉଛେଁ। ସଜନୀ ଗୋ, ଆମର୍ ଲାଗି ସମୟ ଦେବ ଟିକେ। ଏ ମା, ସଜନୀ ଗୋ, ଆମର୍ ଲାଗି ସମୟ ଦେବ ଟିକେ। ମା ଦଉଛେ ଘରେ ଗାଲି ଦୁର୍କୁଟା। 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 ହେଲା, ହେଲା, ହେଲା। ବନେଇ ଦେଲୁ ଯେ। ଯେ, ହେ, ଭଲ୍, ଏଦେ ରିଲ୍ ବନେଇ ଦେଇଛେ, ପୋଷ୍ଟ କରିଦେବ। ହଁ, ହଁ। ଏ ବାଇର କିଏ?